မင်္ဂလာပါ AK Story Wa Channel မှာပြန်လည်ကြိုဆိုလိုက်ပါတယ်เนาะဒီနေ့မှာတော့နမ်းမတော်မဲနူးရဲ့အကြောင်းကိုတင်ဆက်ပေးသွားမှာပဲဖြစ်ပါတယ်เนาะတာယာဝတီမင်းဒီတဘောထားကြီးစွာဖြင့်ကောင်းမွန်စွာထားတော့လေမောင်အိုတို့နောက်လိုက်များကပုံကန်ကြသောကြောင့်အမရပူရာမျိုးအချင်းချောင်း၌တက္ကရာ1840ခုနှစ်မေလတွင်ကွမြင်းလိုက်ပါတော့တယ်။နောက်ဆုံးတာယာဝတီမင်းသည်1840ခုနှစ်မေလ12ရက်တွင်မေနုအားတေတံချမီကိုမင်းမျိုးမင်းနွယ်အဖြစ်အတိအမှတ်ပြုပေးသည့်အနေဖြင့်မဟာစီမဟာသည်ညီမကြစေရန်ရေတွင်ဖြောက်ဖြက်ဖို့အမိန့်ချပါတော့တယ်။ဖုံးရှင်ကန်ရှင်မေနုတယောက်ကန်တရား၏မျက်နှာသာပေးခြင်းကဤနေ့သည်နောက်ဆုံးနှင့်ဖြစ်လျော်တယ်။မင်းလူလည်းနောက်ဆုံးအနေဖြင့်မိမိကိုယ်ွယ်သည့်ဆရာတော်ဥပုပ်အားဥမျောခင်ပြုရန်မြို့ဝင်မင်းအားခွင့်တောင်းရာခွင့်ပြုသောကြောင့်ညာငန်ကျောင်းသို့ရောက်အောင်ပို့ဆောင်ပေးခဲ့ပါသည်။မင်းလူကျောင်းသို့ရောက်သောအခါဆရာတော်မှစာကြည့်နေပါသည်။မင်းလူမှဆရာတော်အားနောက်ဆုံးဖူးမျောအောင်လာရခြင်းဖြစ်ကြောင်းလျှောက်ထားရာတွင်ဆရာတော်ဥပုပ်မှရာဇဝင်တွင်မိတရားကိုတို့မိန့်တော်မူလိုက်ပါသည်။မင်းလူသူကြွေးရှိရင်ဆက်ရလိမ့်မယ်ဟုမိတ်ဆိုလိုက်ပါတယ်။မင်းလူလည်းဥချပြီးပြန်ဆင်းလာရလှေကားအယောက်တွင်တော်ပြီငါတေဝင့်ပြီငါတေရဲပြီငါတေရောပြီဆရာတော်ဘုရားကိုနှစ်ပေါင်းများစွာကိုးကွယ်လာတာဘယ်အခါမှငါနာမည်တက်၍စကားမပြောဘူးဟု။ဤကဲ့သို့စာကြည့်နေရမှနေ၍ငါဘက်သို့လှည့်၍ကြည့်သည်ဟုလည်းမရှိ။ဒီကနေ့ကပဲငါဘက်လှည့်တယ်။ငါနာမည်ကိုခေါ်တော်မူတယ်ဟောလိုက်တဲ့တရားကလည်းမင်းတို့သူကြွေးရှိရင်ဆက်ရလိမ့်မယ်တဲ့တော်ပြီတေလန်းဖြောင်းပြီငါကိုဆရာတော်ကတေစီဟိတ်ပေးလိုက်ပြီဟုထက်တလဲလဲပြောကာဝမ်းမြောက်ဝမ်းသာစွာနဲ့ပင်အာနာဘဂဝတ်သားတို့ဤခေါ်ဆောင်ရာသို့ညှိုးငယ်ခြင်းမရှိဘဲလိုက်ပါသွားလေတော့တယ်ဗုဒ္ဓတရားတော်ကိုအတူချုပ်သဘောပေါက်စေသောတာရကများအနံမင်းတို့သည်ပြင်စဝိကီတို့မှအငယ်ဆုံးရှင်အတ္တစီဤရေဓမ္မကာတာကိုတတိယမိသည်ဘုရားရှင်ဤတရားဥနာပြီးရှင်အဇိရာဇဂိုပြီးရှင်သာရိပုတ္တရာနှင့်တွေ့၍ရှင်သာရိပုတ္တရာမှသူအားမေးမြန်းသည်မှာငါရှင်တင်ဤမျက်စိတို့သည်ကြည်လင်ကုန်၏အရေးအစင်းလဲတန့်ရှင်းစင်ကြယ်ကုန်၏တင်သည်အဘယ်သူကိုဤ၍ယဟန်ပြုသည်။အဘယ်သူကတင်ဤဇေယနှင့်အဘယ်သူဤတရားကိုနှစ်သက်သည်။ရှင်အဇိတာကငါရှင်ငါသည်အငယ်ဒီတာတိအဘိဓမ္မာကိုအကျယ်အားဖြင့်တင့်အားဟောကြားအံ့သောငါမတက်နိုင်အကျဉ်းအားဖြင့်တော့ကအနက်ကိုငါဆိုအံ့ဟုဆိုကရေဓမ္မာကထာကိုဟောတော်မူ၏အတိတ်ဘယ်ကအကျဉ်းတရားတို့သည်အကြောင်းလင်အမှန်ရှိကုန်၏ထိုအကြောင်းကိုမြတ်စွာဘုရားဟော၏ထိုအကြောင်းတရားတို့ခြုံငင်းရလည်းရှိ၏ထိုခြုံချင်းကိုလည်းမြတ်စွာဘုရားဟော၏ငါဤဆရာယဟန်ကြီးသည်ဤသို့အယူဝါဒရှိ၏မင်းတို့သည်ထိုကာရတော်ကိုချင့်ချိန်ပြီးတာယာဝတီမင်းအသက်ကိုရန်ရှာခဲ့သည်၍သူနှင့်ရှင်ပြန်ရာသူအနိုင်ရခဲ့သည်ရန်ကိုရန်ချင်းတောက်ပြန်ခြင်းကလမ်းဟောင်းကိုသာပြန်ရောက်စေတယ်ဤကြောင့်တို့ခြုံငင်းခြင်းကရန်ညိုးရန်စားတို့ကိုတင့်မုန်းချေ၍သူ့အပေါ်တင်ခဲ့သောအကျိုးမြ мян ဆက်ကကျွေးမီကင်းရှင်ပြီးငင်းငန်းသောဘဝတစ်ကလေးတစ်ခုထူထောင်နိုင်ရန်ဖြစ်ကြောင်းကိုနားလည်သွားခဲ့ပါသည်။တရဝါတိုင်းသူထိုက်သူကံဖြစ်သည်ဆိုလျှင်တနည်းအားဖြင့်ငါထိုက်ငါကံဖြစ်သည်မဟုတ်ပါလော။ဆရာတော်ရဲ့တရားကသူမအတွက်တော့အဖိုးတန်ဆုံးသိစေပေးလိုက်ခြင်းဟုသဘောပေါက်သောကြောင့်မင်းနုဝမ်းသာသွားရှာပါတော့တယ်။ထိုနေ့နေ့လယ်ပိုင်းတွင်မင်းနုသည်ဗာကြီးတော်အားနောက်ဆုံးသွားရောက်ကြတော့နှုတ်ဆက်ခြင်းခဲ့တယ်။နှစ်ပေါင်းများစွာဘဝအသက်ရာထူးစီးစင်နိုင်ငံတော်အရာအလုံးသူပိုင်ဆိုင်သမျှကိုပေး၍ချစ်ခဲ့သောကျင်ရတော်ဘာကြီးတော်ဤခြေတော်အစုံပေါင်းမျက်နာအက်ကမျက်ဤစံများစွာခြေပမုံးပေါ်တော်ကြားလျက်လက်အုပ်ကြီးကြော်ရင်းအယောင်မင်းမင်းအဆောင်ရောင်မဲတလွန်ထက်တွင်ထိုင်နေသောနန်းကြပြင်းလင်းတော်မောင်အားမောင်တော်ဗျာနှမတော်ဒီကနေ့ဘဝပြောင်းရတော့မှာဖြစ်လို့မောင်တော်ဗျာကိုနောက်ဆုံးနှုတ်ဆက်ရှိခိုးကြောခဲ့ပါတယ်ဗျာ။မောင်တော်မင်းတရားရဲ့ဖုံးရိပ်ကိုခိုးလုံးစံစားခဲ့တဲ့နှစ်ကာလများအတွင်းနှမတော်ဘက်ကပြုမိမှားခဲ့တဲ့အပြစ်ရှိရင်ခွင့်လွတ်တနာတော်မူပါဗျာ
ป้าจีรอยชิชิเมจ้ากาลิซาเซียกางลาดลูทัวร์จ้วยน้องดาตส่งดีอาเลไม่ยากเกว่ามองโนพยาเย่นมาโรเย่น้องส่งเงินเดือนเดือนไม่ยากตัวมีนมาโรเย่บอกว่ากูอันนี้ส่งเงินเต็มไปเกเรมองโนพยาเย่เจสุอัตรีด้วยมองโนพยาเย่ชิลุส่งหูใจบีเจน่าอังกระโดดเป็นผิวผ้าหูชิลุส่งอาเนี่ยน่ะนับผู้สบินดูเพียงหูใจกระโดดเนี่ยเสียงอาสาวโนเรน ตมีดอกเลยแม่เดวันลาเลยตมีดอกเลยอีเซจวนมะก้ามูจะส่งตะคุกูแค่สามีนี่ตะเพียงไม่รออีเยี่ยงเงินเดียวเจ้าเวงวีพายุงูลีบาร์ดเลยแม่แม่พี่อาตมีดอกเลยกูพิจารณาไปเพื่อกูตอนนี้ได้เลยพี่อาตมีดอกเลยมาร้อนลู่เตียบาร์ดแม่พี่อาแม่แม่พี่อาเลยตมีดอกเลยกูร้อนนี่บาร์ดเลยอะคุเลยแม่แม่พี่อาเลยเอเยจีเรกิสาชิลู โอ้โหจีโก้ขยี้ทว่าผู้สี่เส้นสีดีเลยตมีดอกเลยขมิ้นดอกพี่อันเนี่ยจูเลนเลนมามานี่แกเนาะแม่พี่อาสก้าบุเลยน้าท้ามาเกลือบพี่อันตามินเอาป้าจีอากางงูยังเฮ้ยที่จะข่าวตมีดอกเลยกูพิจารณาไปเป็นมาไม่ตัวยาวแม่แม่พี่อันเนี่ยตมีดอกเลยไล่แม่ขมิ้นดอกแม่ดอก ตมีดอกเลี้ยงมีตาสูอตาอิมพิโอเกบีน่าจะเจ็บยันส่งเวหูโตเหนียวลิ้นจะเกลี้ยงสกันทากุ้งเกมเมดวาโตเจ้าเกวียช่อดูมีสิงหูเวจีพิบาร์เลยเมมูรันยังยืนรอรู้ทุ่มยิงวิ่งกุมจี้ยัดเพียงแต่ก้าเกวียนเจ้ายืนงูในจ้าบาร์เลยจ้าเวียอามาราบูระมีเวเมียยี่จ้ามีสูดเพียงเอาไว้ดูทว่าตากาเมมูรันจะอู้กูจีโดพิโอไลบาร์เลย โทรเมมูรันดีเมนูสียาวยืดมีบีอาจีทว่าขวาวูเฉียงจ้าลาบาบีโลยูเวเมงาเปียวบาร์เลยนี่ยากันนี่ท้าบาร์เนาะนอกจากเมมูรันดีเมนูสีเวลาบีนั่นนับพักกูสวยอยู่หลายจ้าบาร์เลยตอนนี้เจมี่นี่ตัวยาวโตอาณาบุปผาดูดีนั่นไม่รู้เมนูอาแก้เท่าโตสวยน่ากูกระดิบาเองนี่เดินเทวี เบบี้เสียบินโตพิชชาไล่ตัวเลยยังไม่มีตัวจ้าอังขณะสังจิจาร์เลยตอนนั้นเองเสียบินบอดเลยเสียบวกกันเลยทั้งวันทั้งวันชาลาบีเสียบินมาบักกะลีเปียงยิงตัวบีเรบีเลี้ยงเลี้ยงยาเสียบินทั้งมาพิจเต้นได้แค่ตัวบาร์เลยนั่นไม่รู้เมนูอีน่าสงสัยแต่เสียบวกกันเลยมาหอบบาร์เลยก้องมองเขยีมองเดจิพ่ออ้อสาบีเนี่ยช่วยเองเนี่ยจ้างเงินเทรดเอ็มยูตมีอยู่ด้วย อ่ะช่วยเองเนี่ยจ้างเงินเทรดเอ็มยูตมีอยู่ด้วยอ่ะช่วยเทียบตัวอาการไม่ดีมีเบี้ยขังยาดูบูชายอยู่แก่ตัวเลยรู้บ่ว่าดีนี่ดีอีกอย่างนะจ้าเชื่อมาดีเมื่อไหร่จะขนาดเชื่อเรื่องอะไรดีกูนั่นไม่รู้เมนูกาตัวมาอีน่าสงสัยแต่เชื่อว่ากลิ่นเชียงนาบีจะโน้ตัวอ่ะติงเงินสาไปตัวแก่ดีมาเข้าบ้านแล้วนั่นไม่รู้เมนูเยอะจังอ่ะรอตาบ้าไปกูน่าจะปมยันสั่นเรื่อยมาเปลี่ยนเลยส่งด้วยเจ้ามาดีเลยเนาะจ้า